ደለ ዲብ ህሌኩም ቃድር ሰላመትነ ትብጽሐኩም። ሓይሳም ወሓይሳት መተቅብለትነ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በአርእስ አክባር ግን አስተብዴ። ፈረዕ ውዛረት ሐርስ አቅሊም ጋሽ በርካ እት ባረንቱ ወዐለ ዐማር ሐርስ ሰርገላ። ልኡክ ኤረትርያ እት ፍንቱይ ወዕለ ሜርሐት ድወል እትሓድ አፍሪቀ ሻረከ። ዲብ አቅሊም ምግብ ፈረዕ ስጅል ሸዐብ ሳፊ ከደማት እግል ለቀድም ጅሁድ ወዴ ሀላ። ዲብ አክባር ካርጅ፣ ደዓም እቅትሳድ እተይ ቻይና ዐቦት ከም ሰጀለት ሸርሐ። ያባን ወአሜሪካ መትላማድ ዐስከርየት ወደያ። ዴሽ ፈረንሳ ምን ጫድ ፈጊር አንበታ። አርእስ አክባር ታብዖ ጸናሕኩም፣ ዲብ ተፋሲል አክባር ግንትዐዴ። ፈረዕ ውዛረት ሐርስ አቅሊም ጋሽ በርካ፣ መሻረከት ሸዐብ ወአዋልድ አንሳት እት ዐማር ሐርስ እግል ትትወቀል ለአመማ ወዕለ እት ዮም 10 ጃንዋሪ እት መዲነት ባረንቱ ሰርገላ። ሙዲር ዓም ቅስም ሐርስ ወአራዲ አሰይድ አቡበከር ዑስማን እተ ሀበዩ ሸረሕ፣ እተይ ሐረስቶት እንዴ ዜደ መናበረት መዋጥኒን እግል ትስኔ ለሰተታ ናይ 5 ሰነት ስታት ሀደፉ እት ሸርሕ፣ እግል ሰርገላ ሰብ ሽርከት ወጠንያይ መሓብር ወምኤምረት ሐርስ ህዬ እብ ፍንቱይ ጅሁዶም እግል ለአተርዶ ትፋና። እተ መናሰበት አሀምየት ሕፍዘት ማይ ወትርበት፣ ትጃረት ሐርስ፣ ሄራር አንሰሶት ንህብ፣ አፍረዮት ሽፍር ጠቢዐት ወአሀምየቱ እተ ክምሰልሁመ ዶር መሕበር ወጠን አዋልድ አንሳት ኤረትርያ እተ ደቅቦት መሻረከት አዋልድ አንሳት እት ዐማር ሐርስ ለልብል ውራቅ ትቀደመ ወህድግ ገብአ ዲቡ። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ እት ካቲመት ተስምዐያ ከሊመት፣ ወራታት ሕፍዘት ማይ ወትርበት አሀምየቱ እንዴ ተሀየበዩ ልትከደም እሉ ከም ህለ እት ለትፋቅድ፣ እብ ውዛረት ሐርስ ለዳለ እስትራቲጅያይ ትልም እግል ልትዐወት እዳረት አቅሊም ምስል አጅህዘት ዶር ከም ዐለ እለ አከደ። መሻረከት አዋልድ አንሳት እት ወራታት ሐርስ እግል ትዚድ መሰባል እግል ልትከደም ወሐረስቶት ተጃርቦም እግል ለሓኩ አርደት እግል ትጥፋሕ ወብዕድ አራእ ቀደመው። እት ደንጎበ መሰል ሰኒ ላቶም መስኡሊን ሐርስ ወሐረስቶት ናይ ሐምዴ ሸሃዳት፣ አላት ሐርስ ወመርጀዕ ለገብእ ክታብ ትቀደመ። ልኡክ ኤረትርያ እት ፍንቱይ ወዕለ ሜርሐት ድወል እትሓድ አፍሪቀ ሻረከ። ተፋሲል እሊ ከበር ምን ሓምድ አቡበከር ንታብዑ። መስኡል ሽኡን ተንፊዚ ሰፋረት ደውለት ኤሪትርያ እት አቶብያ ወሳብት ልኡክ እት እትሓድ አፍሪቀ ወሙፈወድየት እቅትሳድ አፍሪቀ አሰይድ ብንያም በርሄ ለትመረሐ ልኡክ ኤሪትርያ፣ ምን ዮም 9 አስክ 11 ጃንዋሪ እት ካምባላ ኡጋንዳ ለሰርገለ ፍንቱይ ወዕለ ሜርሐት ድወል እትሓድ አፍሪቀ እት ኩምኩም በራምጅ ተጠውር ሐርስ አፍሪቀ ሻረከ። ኩምኩም በርናምጅ ተጠውር ሐርስ አፍሪቀ እት ሰነት 2003 ለአንበተ ክፋል ናይ እድንያይት አጀንደት 2063 እትሓድ አፍሪቀ ትገብእ፣ እት መጃል ሐርስ ተቅይር ነውዕ እግል ልምጸእ ወእተይ እግል አበርከቶት ለአመመ በርናምጅ ቱ። ለወዕለ እት ዮም 9 ጃንዋሪ እብ ደረጀት ውዘራእ ሐርስ፣ እት ዮም 10 ጃንዋሪ እብ ናይ ሕበር እጅትማዕ ውዘራእ ሐርስ ወኻርጅየት፣ እት ዮም 11 ጃንዋሪ ህዬ እብ ደረጀት ሜርሐት ድወል እትሓድ አፍሪቀ ገአ። ልኡክ ኤሪትርያ እብ ደረጀት ደረጀቱ እተ ገአ ህድግ ዋሴዕ ኤሪትርያ እት መተንካብ ኖስ፣ ዐዳለት እጅትማዕየት፣ ምልክየት በራምጅ ወእት መሻረከት ሸዐብ አሳስ ለወደ ወጠንያይ በራምጅ ዐማር ክምሰል ትተበዕ፣ ጠወሮት መጃል ሐርስ ወአከዶት ደማነት ነብረ ህዬ አውለውየት ናይ አውለውያት ወጠንያይ በራምጅ ክምቱ ሸረሐ። ኤሪትርያ ቀደም 20 13 ሸቀ እቡ ለዐለ ስቅራት አከዶት ደማነት ነብረ ልብል ክም ዐለ፣ ምን ሰነት 2013 አስክ 2020 እት አከዶት ሙነት ደማነት ነብረ አትሓያስ ክም ገአ እቱ፣ ምን ሰነት 2021 እንደ አንበተ ህዬ እት አከዶት መንገፎሀ ለተሐፈዘት ሙነት ነብረ ክምሰል ጠወረ ለወደሐ ልኡክ ኤሪትርያ፣ ምን 2024 አስክ 2028 ለልትመደድ እስትራቲጅያይ ትልም ሐርስ እንደ ፈግረ፣ እት ዐማር እዳረት አራዲ፣ ዐማር እክል፣ ተዋብ ንዋይ ክምሰሌሁመ እት ተጠውር አርዛቅ እብ መሰባል ከድም ክምሰል ህሌት ወደሐ። አርዛቅ ጠቢዐት እግል ልትሐፈዝ ወልትጠወር እበ ልሰርገል ለሀለ ካድም አስክ እለ ዝያድ 800 ለትፈናተ ቅያስ ለቡ ከዛናት ክምሰል በና፣ ዝያድ 546 አልፍ ሄክታር ወራታት ሕፍዘት ማይ ወትርበት ክምሰል ሰርገለ፣ ክምሰል ፍገሪቱ ፈርያት ፍሬታት እብ 71 ዕጹፍ፣ ፈርያት ሐምሌ ህዬ እብ ምእታይት ክምሰል ወሰከ፣ ክምሰሌሁመ ዐማር ተመር እግል ልትወሰእ አስክ 2026 ሐድ 200,000 ዕጨይ ተመር እግል ልሸተል በርናምጅ ክምሰል ሀለ ወደሐ። እት ፍገሪት ንዋይ ሐሊብ ቤጭ ወመዐር ህዬ ለለአትናይት ሄራር ክምሰል ሰጀለ ሐበረ። ለወዐለ ደንጎበ እስትራቲጅያይ ትልም ወፈዓልየቱ ምን 2026 እስክ 2035 ለልትመደድ ናይ 10 ሰነት ዓም በራምጅ ተጠውር ሐርስ አፍሪቃ ክምሰሌሁመ አዋጅ ካምፓላ እግል ልዳቀብ ክምኩም ንዛም ፈርያት ሐርስ እግል ዳይም ዐቦት እቅትሳድ እቱ ሳደቀ። አዋጅ ካምፓላ እተይ ሐርስ አስክ 2035 እብ 45 ምእታይት እግል ሊዚድ፣ እት እተይ ሐርስ ለሳድፍ ዕጥል እብ 50 ምእታይት እግል ልንቀስ፣ እት ኖስኖስ ለትገብእ ፍገሪት ተጃረት ሐርስ እብ ሰለስ ዕጹፍ እግል ትዕቤ፣ ክምሰሌሁመ ሸቅየት ነብረ ከርስ አስክ 2035 እብ 35 ምእታይት እግል ሊዚድ ለልብል አህዳፍ ሀለ እቱ። ነሐምደከ ሓምድ አቡበከር። ዲብ ብዕድ ከበር ምን ንትዐዴ፣ እት ሐንቴ እዳረት አቅሊም ምግብ ለከድም ፈርዕ ስጅል ሸዐብ ደማን እጅትማዕየት ወአቅብር መጋድዕ እንዴ አርሃ፣ አግቡይ ወራታቱ እግል አስፌህ መሰባል ከድም ከምሰል ህለ ሐበረ። መስኡል ለፈርዕ አሰይድ አብርሃም ቱከ ምስል ኤሪና እተ ወደየ መቃበለት፣ ለልትሀየብ ከደማት ቃኑናይ ወሳይቅ ተውሊደት፣ ህዳይ፣ ወፋት ወሕድጎ ከምሰል ሸምል፣ ሰነት 2024 እብ ጀምዕ 52,420 ውራቅ እስባት ከምሰል ሀበ አፍሀመ። እታ መአሰሰት ዝያድ 50 ሰነት ለከድመው ሸቃለ እብ ተረቶም፣ ምስል ስን ካህረበት እት ላቲ ኮምፒተራት ሐዲስ የመሞ ሐዳይስ ሸቃለ ሸባብ መትአኻር ሰብብ ለዐለ መጋድዕ ከምሰል ረሀ ወደሐው። መትነፈዐት እብ ተረቶም፣ ቀደም እላ ምን ክልኤ ሳምን አስክ ወርሕ ወዝያዳሁ መትአኻር ልትርኤ ከምሰል ዐለ እትሊ ወክድ እሊ ላኪን፣ ለተሌ ከምሰል ህላ ወከምሰል ሰነ ምናተ መትሐሳር ለለትሐዝዩ መሻክል ከምሰል ህለ ሐበረው። ለስጅል እት ዐድና እት ሰነት 1892 ከምሰል አታ ወሳይቁ ለሐብር። ስካን እዳረት ደዋዬሕ ጸዐዘጋ ሙዴርየት በሪክ እማሎም ወነሕሮም ዐመሲ ለጸንሐ እቱ ወለልትፈረጀ እቱ ቅረፍ እንዴ በነው እት ዮም 11 ጃንዋሪ ደሐራ። እታ እበ ዕለት እብ ተውሳክ እግል መድረሰት አወለይት ወካልአይት ደረጀት ተክሊ ዐገባ ለልውዕል አላት ጣቀት ወተዳ። ሙዲር ሙዴርየት በሪክ አሰይድ ተስፉ ፍስሐጽዮን እታ አስምዐያ ከሊመት፣ ሸዐብ ለነስአየ መባደረት እንዴ ሐመደ ብዕዳማ እግል ልተብዕዉ ትፋና። እት መርከዝ ዓፍየት ጸዐዘጋ ብኑይ ለሀለ ዐመሲ ለጸንሐ እቱ ወለልትፈረጀ እቱ ሰለስ ቅረፍ እተ ከምሰልሁመ ዘመናይ ሐማማት ወምስተረሓት ከምሰል ሸምል መስኡል ከደማት ዓፍየት እተ ሙዴርየት አሰይድ አማን ሐዲሽ ሸርሐ። መመቅረሓ ሽቁል እዳረት አቅሊም ምግብ አሰይድ ዘርኢት ተወልደብርሃን እብ ተረቱ፣ ስካን እዳረት ደዋዬሕ ጸዐዘገ ለነስአወ መባደረት እግል ሕኩመት መጋድዕ እቅትሳድ መዋጥኒን እግል ተርሄ ልሰርጉልል ህሌት በርናምጅ ዐማር ለረሽድ ከምሰልቱ እሸርሕ ዝያድ እግል አተላሉ አትፋቀዳ። መርከዝ ዓፍየት ጽረት ምዴርየት ግንዳዕ ዕልብ መትነፈዐት ዘይድ መጽእ ከምሰል ህላ መስኡል ለመርከዝ ሴድያይ ነርስ አሕመድ ሐጂ ሐበራ። እታ መርከዝ ዓፍየት ከደማት ቀደም ወግረ ወሊድ፣ ፍድኢት ምትሐት 5 ሰነት ከደማት ፈርማሲ ከምሰልሁማ መራዒት እም ወአግሩዝ ህዬ መትሐሳር ዐቢ ከምሰል ልትሀየቡ ነርስ አሕመድ ሐበራ። እተ ከምሰልሁማ ልሸቀል ህላ ዐመሲ ለጸንሐ እተ አካን እት መንገፎ እጅትማዕየት ተረት ዐባይ ከምሰልቡ ሐበራ። እብ መጆብ እሊ ለገብአ አትፋዝዖት እት መጃል ዓፍየት ፈሀም ካፊ ለአሰብቅ ከምሰል ህላ ለሸርሐት መስኡለት እዳረት ደዋዬሕ ጽሪት አሰይድ ዓሸ እድሪስ፣ ስካን እት ድዋራቶም ሰርጉልል ህለው ወራታት ነዳፈት ዝያድ እግል ለአተላልዉ አትፋቀደት። እግል ድዋራት ጽሪት፣ ሼክ ዑመር ወዐገምበሶ ከደማት ለተህይብ መርከዝ ዓፍየት ጽሪት ምን ግንዳዕ እብ እንክር ምፍጋር ጸሓይ 8 ኪሎ ሜትር ራይመት ትትረከብ። እሉ ታብዕ ጸናሕኩም አክባር ቅበት ዐድቱ፣ ሐቆለ መትዓደይት እብ አክባር ካርጅ ክነቅብለኩም። አክባር ካርጅ ምን ንትዐዴ፣ እሰነት 2024 ቅያስ ንድአት ለትፈናታ ፈርያት ጀምሁርየት ቻይና ዝያድ ለቀደም እላ ወግም ህዩቡ ለዐላ ከምሰል ዐበት ሸርሐ። እብ አሳስ ለተቅሪር፣ ቻይና እብ ሰብ ሽርከታ ለትወድዩ ቅያስ ንድአት ፈርያት እብ ሐድ 11 ምእታይት ከምሰል ዐባ፣ እሊ ህዬ ዐቦት እቅትሳድ ለለርኤ ከምቱ ተአመራ። እሊ ሄራር እሊ፣ አሜሪካ እት እተይ ፈርያት ቻይና ለትወድዩ መታክል እድቅቡቱ እቱ ለህሌት እቱ ወክድ ልሰጀል ከምሰል ህላ፣ ለአጻብኢት ትጃረት ከም ኢትትዓወት ለለርኤ ከምቱ ምኤምረት እቅትሳድ ሸርሖ ህለው። አሜሪካ እት እተይ ፈርያት ቻይና ለትወድየ ጻብኢት ሰነት 2025 ዝያድ እግል ተአተላልየ ከምሰልቱ ሻርሐት ህሌት። ምን ሐርስ እሊ ህዬ፣ ፍንጌር ትጃረት ቻይና ክልኢተን ለድወል ዝያድ እግል ልእከ ከምሰል ቀድር ወግም ለሀይቦ ህለው። ያባን ወአሜሪካ እት ሖል ለወድያሁ ናይ ሕበር መትላማት ዐስከርየት እት ዮም 12 ጃንዋሪ እት ስያደት አራዲ ያባን ከምሰል ሰርገለያ ትሸርሐ። ለመትላማት መቅደረት ዐስከርየት ናይለ ድወል እግል ልትመቃራሕ ከምሰል ቀድር ለአመመ ምንማቱ፣ አተላላይ ናይለ አሜሪካ ወስብ ሸርከተ ሄራር ቻይና እግል ልትከረዕ ወድያሁ ለህለየ ወራታት ዐስከርየት እግል ልግበእ ከምሰል ቀድር መሐልሊን ለሐብሮ። እታ መትላማት ምን ፊሊፒንስ፣ ከነዳ ወሰብ ሽርከተን ለልትበህለ ብዕዳት ድወል እግል ልምጸእ ዴሽማ ከምሰል ሻርክ እቱ ሕቡር ህላ። ሕኩመት ቻይና፣ አሜሪካ እተ መንጠቀት ትተብዑ ለህሌት ስያሰት አክጠኣት እግል ልግበእ ለልአሰክብ ከምሰል ኢኮን እት ሸሬሕ፣ እት መስኩበት መሳልሕ ዐዳ ለገብእ መትአታይ እብ ዕጹፍ በሊስ ከምሰል ተህይብ እቱ ሻርሐት ህሌት። ናይ ደንጎበ ከበር። ምን ጫድ ፈጊር እንቡት ለሀላ ዴሽ ፈረንሳ እት መዲነት አባቺ ለልትረከብ መዐስከር እግል ሕኩመት ከምሰል ሰለመዩ ተሐበራ። እታ ዓደት ለሰልሞት ወዚር ድፋዕ ጫድ ወሰብ ሰልጠት ፈረንሳ ሓድራም ዐለው። ወዚር ድፋዕ ጫድ ኢሳኮ መራዋ እተ ሀበዩ ሸርሕ፣ ዴሽ ፈረንሳ እግል ልፍገር እቱ ደንጎበ እት 31 ጃንዋሪ 2025 ከምሰል ትወደሐ። ዴሽ ፈረንሳ እት መዲነት ፋያ ላርጆ ለዐላ መዐስከሩ ደዓም እት ዮም 26 ዲሰምበር ሕኩመት ጫድ ከምሰል ሰለመዩ ቱ ለልትአመር። ዴሽ ድድ እርሃብ እግል ልጋቢህ መቅደረት ከምሰል አለቡ ለሸርሐት ሕኩመት ጫድ፣ ምስል ፈረንሳ ለዐለት እግለ እትፋቅ አምን እት ወርሕ ኖቨምበር 2024 እግል ተአክትም ከምሰል ቀድር ቅርርት ህሌት። ሰኔጋል ወአይቬሪ ኮስቶማ እታ ስያደት ፍሩር ለሀላ ዴሽ ፈረንሳ እግል ልፍገር እት ወርሕ ኖቨምበር 2024 ከምሰል ቀረረያመ ለልዘከር ቱ። ፈረንሳ ቀደም እላ እት ማሊ፣ ኔጀር ወቢርኪናፋሶ ፋረቱ ለዐለት ዴሻ እግል ተአፍግር ቅርርት ከምሰል ዐለትመ ልትአመር። እግል ዮም ለዳለ አክባር ቀደም ኢነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ፈርዕ ውዛረት ሐርስ አቅሊም ጋሽ በርካ እት ባርንቶ ወዕለ ዐማር ሐርስ ሰርገላ። ልኡክ እርትርያ እት ፍንቱይ ወዕለ ሜርሐት ድወል እትሓድ አፍሪቀ ሻረካ። ዲብ አቅሊም ምግብ ፈርዕ ስጅል ሸዐብ ካፊ ከደማት እግል ልቀድም ጅህድ ወደ ህላ። ምን አክባር ካርጅ፣ ደዓም እተይ እቅትሳድ ቻይና ዐቦት ከምሰል ትሰጀለት ሸርሐ። ያባን ወአሜሪካ መትላማት ዐስከርየት ወደያ። ዴሽ ፈረንሳ ምን ጫድ ፈጊር አንበታ። እግለ መታብዐትኩም ዲብ ሐምድ ናይ ዮም አዳሌናሁ አክባር ቀበት ዐድ ወካርጅ ዲብ እለ ታምም ህለ። ምሴት ኬር ወበርከት ምስል ለተሌ በርናምጃትና።